ຂໍເງິນຂໍຄຳເມືອຊ່ວຍພວກນັກຮຽນລາວບໍ ແມ່ນຫຍັງ ບໍ່ເປັນຫຍັງອັນນັ້ນ, ແຕ່ວ່າເຄື່ອນໄຫວການເມືອງປັບ ເຂົາເອົາໂລດ. ນີ້ ທຳມະດາເຂົາຜິດເດ້ ໃນຝຣັ່ງເສດເຂົາເລີ່ມຈັບແລ້ວນີ້ ເລື່ອງເອສປິອົງນະ. ພວກຈີນ ພວກຣັດເຊຍມາເຄື່ອນໄຫວໃນໂຊວຽດ ໃນຝຣັ່ງເສດ ເຂົາຈັບໄດ້ດຽວນີ້ນະ ເຂົາຈັບໄດ້ ເຂົາປາບໄດ້ດຽວນີ້ນະ ເຂົາບອກເອສປິອົງ. ເຫັນບໍ່? ເຈົ້າຊິມາທຳງານເພື່ອຜົນປະໂຫຍດຂອງປະເທດອີກປະເທດໜຶ່ງ ແລະ ມານາບຂູ່ຄົນເປັນສັນຊາດຝຣັ່ງເສດຢູ່ໃນຝຣັ່ງເສດນັ້ນ ຜິດພາດ. ບໍ່ມີຜູ້ສົ່ງອາວຸດໃຫ້ລຸງ. ບໍ່ ອາວຸດມັນຢູ່ໃນໃຈເດີ ບໍ່ແມ່ນໃນອາວຸດເດີ. ອາວຸດນັ້ນນະ ບໍ່ຕ້ອງວ່າຜູ້ນັ້ນສົ່ງມາ ຜູ້ນີ້ສົ່ງມາ. ອາວຸດແຕ່ກ່ອນ ພວກຕໍ່ສູ້ ພວກລຸງສະໄໝຕໍ່ສູ້ນະ ບໍ່ໄດ້ມີໃຜສົ່ງອາວຸດໃຫ້. ອາວຸດຢູ່ໃນລາວຫັ້ນແຫຼະ ໃນສາງຫັ້ນແຫຼະ ນຳຄົນຫັ້ນແຫຼະ ອາວຸດ. ເຖິງເວລາແລ້ວເອົາເອງ. ໝາຍຕາໄວ້ ຈ້ອງຕາໄວ້ ບັກໃດຍາມສາງ ບັກໃດມີອາວຸດ ເຜີລະເອົາເລີຍພີ່ນ້ອງ ຈວດເອົາເລີຍ. ເຂົາເຄີຍເອົາມາແລ້ວແບບນັ້ນນະ ຈວດເອົາເລີຍ ເຂົາຈວດເອົາເບິດ. ແລ້ວກໍຈີ້ເອົາໂລດ. ອາວຸດມັນຢູ່ໃນຫັ້ນລະ ຢູ່ໃນໃກ້ໆຫັ້ນແຫຼະ. ຢູ່ນຳກອງຫຼອນ ຢູ່ນຳຕຳຫຼວດ ຢູ່ນຳທະຫານ ອາວຸດຢູ່ຫັ້ນແຫຼະ. ເຜີເມື່ອໃດກໍເມື່ອນັ້ນແຫຼະ ຈວດ. ເຖິງເວລາຈັ່ງເຮັດໄດ໋ ບໍ່ທັນເຖິງເວລາຢ່າຟ້າວ. ຕອນນີ້ສັງເກດໄວ້ ສາງມັນຢູ່ບ່ອນໃດ ອາວຸດສຳຄັນຢູ່ບ່ອນໃດ ຮອດເວລາສົງຄາມມັນເກີດຂຶ້ນ ເອົາເລີຍຕອນນັ້ນແຫຼະ. ພວກກູ້ຊາດແຕ່ກີ້ເຂົາກໍບໍ່ໄດ້ມີອາວຸດ ມີແຕ່ງ່າວ ຍ່າງໃກ້ໆກໍງ່າວ ເຂົາເຮັດໂລດ. ເຂົາເອົາໂລດ ມີງ່າວເທົ່ານັ້ນ ເຂົາບໍ່ໄດ້ມີແນວອື່ນ. ຮອດເວລາມັນ ຮອດເວລາຈັ່ງເຮັດອັນນັ້ນນະ. ເກີດສົງຄາມໂລກຂຶ້ນແລ້ວ ເອົາເລີຍຕອນນັ້ນນະ. ຢູເຄຣນເຂົາເອົາມາແຕ່ໃສ? ຢູເຄຣນເຂົາກໍລັດເອົາ ຈວດເອົາ. ຢູເຄຣນກໍໄດ້ ກ່ອນເຂົາຊິໃຫຍ່ຂຶ້ນມານີ້ ເຂົາຈວດເອົາໄດ໋. ແລ້ວພີ່ນ້ອງກໍຕ້ອງຄິດໃຫ້ດູ ບໍ່ແມ່ນແຕ່ອາວຸດ ອາວຸດ ໃຫ້ຄົນມາສົ່ງໃຫ້ ມັນບໍ່ແມ່ນງ່າຍປານນັ້ນເດ້. ມັນກໍຢູ່ນຳເຈົ້າຫັ້ນແຫຼະ ໃກ້ເຈົ້າຫັ້ນແຫຼະ ອາວຸດນະ. ສາງມັນຢູ່ໃສ ທະຫານຢູ່ໃສ ຕຳຫຼວດຢູ່ໃສ ນັ້ນແຫຼະ ລູກຫຼານເຈົ້ານະເປັນຕຳຫຼວດທະຫານ. ຖາມວ່າຕຳຫຼວດທະຫານມັນບໍ່ໄດ້ວາງອາວຸດບໍ? ມັນແບກ 24 ຊົ່ວໂມງບໍ? ມັນບໍ່ໄດ້ຫ້ອຍໄວ້ບໍ? ນະ ເວລາມັນກິນເຫຼົ້າເມົາ ເວລາມັນເຮັດບຸນ ເວລາມັນນອນ ແມ່ນຂອງເຮົາເບິດແຫຼະ. ດີບໍ່ດີເຕະກົ້ນມັນ ບັກລູກຫຼານ ມຶງປິ່ນມາທາງນີ້ ມຶງມາທາງນີ້ ມຶງມາຢູ່ທາງນີ້. ຮອດເວລາແຫຼະ ລູກຫຼານເຈົ້າເອງ ຫຼືເຈົ້າຊິໃຫ້ມັນເປັນແກວບໍ? ນະ ອັນນີ້ແຫຼະ ສັນດານລາວແດງຕ້ອງເຂົ້າໃຈໄວ້ ມັນຮຽນມາແຕ່ໃສ? ມາຈາກໂຊວຽດເດີພວກເຈົ້າເດີ. ພໍເຂົ້າໃຈແລ້ວບໍ່? ລູກຫຼານສ່ຳນີ້ນະ ເວົ້າສ່ຳນີ້ນະ ຈັກຊິຄິດ. ແຕ່ວ່າແນວໃດກໍຕາມ ໂອກາດທີ່ຊິມານີ້ ລຸງຄິດວ່າເປັນໄປຫຼາຍ ຫຼາຍເປີເຊັນ. ລໍຖ້າທ່ານ ສຳເລັງສີ ຍຶດອຳນາດໄດ້ຢູ່ໃນຂະເໝນ, ລໍຖ້າປ່ຽນມືປ່ຽນອຳນາດໃນຂະເໝນ, ຮຸນເຊັນໄປ ຫຼື ຮຸນເຊັນຢູ່. ແຕ່ຂ້າພະເຈົ້າຄິດວ່າອາເມລິກາຕ້ອງເຈລະຈາ ຮຸນມາເນັດກັບສຳເລັງສີນີ້ຢູ່. ຖ້າເຕຍບັນຍຶດອຳນາດໄປເປັນຈີນ, ອາເມລິກາກໍບໍ່ຍອມ. ນີ້ ອາເມລິກາບໍ່ຍອມແນ່ນອນໂລດ. ເຕຍບັນຕ້ອງເຊັດ, ຄັນເຕຍບັນເຂົ້າຂ້າງຜິດ, ເຕຍບັນຕາຍພີ່ນ້ອງ. ແລະປະເທດໄທນີ້ຈະໄປໜູນເຕຍບັນ ຫຼືຈະໄປໜູນສຳເລັງສີ? ຕອນນີ້ລຸງກໍງົງຢູ່ໃດ໋. ລຸງນີ້ຢາກໃຫ້ປະເທດໄທນີ້ໜູນສຳເລັງສີ, ໜູນເສລີ, ໜູນປະຊາທິປະໄຕ, ໜູນອາເມລິກາ ແລະປະເທດໄທກໍຈະໄດ້ຮ່ວມມື. ແຕ່ວ່າມີພວກຈີນ, ມີພວກຄົນຈີນໜູນເຕຍບັນ, ໃຫ້ເຕຍບັນຍຶດອຳນາດ ແລ້ວໄປເອົາຈີນກັບຄືນມາ ຈັບຮຸນເຊັນ. ຟັງໄດ້ເຂົາເວົ້າເດ້, ແຕ່ລຸງວ່າ ໂອ້ ບ້າແລ້ວພວກນີ້ນະ. ກໍຄິດວ່າຈັ່ງຊັ້ນ ຕ້ອງໜູນກຳພູຊາເສລີ, ກຳພູຊາອາເມລິກາ, ກຳພູຊາຝຣັ່ງເສດ, ກຳພູຊາການາດາ ມີ 2 ລ້ານກວ່າຄົນ. ເຈົ້າຈະເອົາຄົນມີຄວາມຮູ້ ຫຼືຈະເອົາຄົນກືກໜັງສື? ຄັນໜູນເຕຍບັນກໍໄດ້ຄົນກືກໜັງສືນັ້ນແຫຼະ. ເຕຍບັນກໍແລ່ນໄປຊົນຈີນນັ້ນແຫຼະ, ຈີນກໍເອົາເຂົ້າມາລຸກລານນັ້ນແຫຼະ. ມັນກໍຊິມາແບບຈີນເທົາຄືເກົ່ານັ້ນແຫຼະ, ຜະເດັດການຄືເກົ່ານັ້ນແຫຼະ, ຂະເໝນກໍຈະບໍ່ສະຫງົບຄືເກົ່ານັ້ນແຫຼະ. ຖາມວ່າໄດ້ເຕຍບັນແລ້ວ, ເຕຍບັນຈະເອົາເກາະກົງຂຶ້ນມາສົ່ງປະເທດໄທໄໝ? ບາງຄົນກໍວ່າ ເຕຍບັນເປັນຄົນໄທ, ເຮົາຕ້ອງໜູນເຕຍບັນ. ວ່າແນວໃດກໍວ່າເດີພີ່ນ້ອງ, ເຫັນຕັບເຫັນໄຕ ເຫັນໄສ້ເຫັນພຸງ ເຫັນທຸກຄົດທຸກໂຄ້ງ ເຫັນຄວາມຊົ່ວຄວາມເລວ ເຫັນຄວາມພວກຜະເດັດການ ເຫັນແກ່ຕົວ ເຮົາກໍເຫັນໝົດແລ້ວ. ເຫັນເບິດ. ຄົນຊົ່ວຄົນເລວ ຄົນເຫັນແກ່ໂຕ ເຮົາກໍເຫັນເບິດແລ້ວ. ຍຸກນີ້ສະໄໝນີ້ ຈັ່ງແມ່ນມັນເຫັນໄວເນາະ. ອ້າວ ຊິເປັນອັນໃດກໍເປັນລະເນາະ. ເຕຍບັນມີຢູ່ໃນໄທຫຼັງ ບ້ານເຕຍບັນຢູ່ໃນໄທຫຼັງບັກໃຫຍ່. ເອົ້າ ພວກທີ່ຕໍ່ຕ້ານຂະເໝນຄືບໍ່ໄປໄລ່ຊັ້ນ? ເອົ້າ ທະຫານຂະເໝນມາຕີໄທ ເປັນຫຍັງບໍ່ໄລ່ເຮືອນເຕຍບັນ ເປັນຫຍັງບໍ່ຍຶດເອົາລະ? ນະ ໄປຍຶດເອົາຕິ, ໄປຍຶດເອົາເຮືອນເຕຍບັນຕິຊັ້ນ, ໃຫ້ມັນມີຫຍັງຢູ່ໃນໄທນັ້ນ? ກໍເຄີຍລ້ຽງຂະເໝນແດງເອົາໄວ້, ຮູ້ຈັກໄໝລະ? ເຕຍບັນກໍເປັນຂະເໝນແດງ, ເຄີຍລ້ຽງຂະເໝນແດງເອົາໄວ້, ອາດຈະໃຫ້ສັນຊາດເຂົາດ້ວຍ. ຂອບພະຄຸນມາກຄັບ, ເພາະເຂົາເອົາບໍ່ແຮ່ໃຫ້. ບໍ່ເພັດມິນຈິນດາໃຫ້. ໄມ່ຮູ້, ລຸງໄມ່ຮູ້ນະ, ລຸງເຫັນຢູ່ລາດພ້າວ, ແຖວໆລາດພ້າວ, ແຖວສະພານຄວາຍນັ້ນແຫຼະ, ມີບ້ານຂະເໝນແດງຢູ່ຕົງນັ້ນ. ເປັນຄຸ້ມເລີຍນະ, ລຸງໄປ 92 ລຸງເຂົ້າໄປ, ຕັ້ງໃຈເຂົ້າໄປຈະໄປຫາຂະເໝນແດງນີ້ແຫຼະ, ເດີນເຂົ້າໄປ ເວົ້າພາສາຂະເໝນນຳເຂົາ ເລັກໆໜ້ອຍໆ, ເຂົາກໍໃຫ້ເຂົ້າ, ກົ້ມຫົວໃຫ້ອີກເດ້, ທະຫານຍາມກໍໄດ້ຍ່າງເຂົ້າໄປເລາະເບິ່ງເຮືອນຫຼັງນັ້ນຫຼັງນີ້. ທະຫານຍາມກໍເປັນຄົນຂະເໝນ. ເຂົາກໍວ່າຂ້າພະເຈົ້າເປັນຂະເໝນເດ້. ເອົາກຸນບອງ, ໂອ້ຍ ເປີດປະຕູໃຫ້ເລີຍແຫຼະ. ເພັດນິນຈິນດາໝົດແລ້ວລຸງ, ແຖວນັ້ນສ້າງເປັນບໍ່ຄາສິໂນໝົດແລ້ວຄັບ. ຂອບຄຸນມາກຄັບ, ຮູ້ຈັກ, ຜົມຮູ້ຈັກຄັບ. ສະແກ້ວຕ່າງໆນັ້ນ ມັນເອົາເບິດແຫຼະ, ຂຸດເອົາບໍ່ແຮ່ 20-30 ປີ ຂຸດເອົາຂອງເຂົາ ຕອນເຂົາຜິດກັນນັ້ນ, ຕອນຂະເໝນແດງຂ້າຄົນເຍີະໆນັ້ນ, ຕອນຫວຽດນາມມາຍຶດນັ້ນ ໄປຂຸດເອົາຂອງເຂົາ. ຄົນຂະເໝນບໍ່ໄດ້ອະນຸຍາດ, ພວກມັນເປັນມະຫາເສດຖີຍ້ອນຫັ້ນແຫຼະ. ລຸງໄປຕອນນັ້ນ 92 ນະ, ແກ້ວ ເຂົາຮ້ອງແກ້ວສີຟ້ານະ ບລູ ຫີນສີຟ້ານັ້ນນະ ເປັນກອບເປັນກຳເປັນກິໂລພຸ້ນ. ເຂົາຂາຍຖືກໆ ມາແຕ່ຫັ້ນເບິດ. ເຂົາລຽກອະໄລ ທັບທິມບໍ່ ຫຼືອະໄລ? ໂອ້ຍ ນາຍທຶນກໍບໍ່ແມ່ນເດັກນ້ອຍໃດ໋ ແມ່ນພວກມີອຳນາດໃດ໋ ນາຍທຶນກໍໄດ້. ນັ້ນລະ ເອົາລະ ມາຮອດນີ້ກໍເວົ້າໃຫ້ຟັງໝົດແລ້ວອະ. ເຮືອນທອງລຸນຍັງມີຢູ່ເມືອງໄທລຸງ ນັ້ນ ມັນກໍມີເບິດແລ້ວ. ຄຳໄຕກໍມີ ພອຍໄພລິນ ແມ່ນພລອຍ ສີນ້ຳເງິນ ນັ້ນແຫຼະ. ມີສີຂຽວອີກ ລຸງເຫັນນະ ມີຫຼາຍສີ ມາຈາກພະມ້າກໍເຍີະ. ນີ້ແຫຼະການເມືອງນ້ຳເນົ່າ ໄມ່ມີເສລີພາບ ໄມ່ມີປະຊາທິປະໄຕ ອຽງຂ້າງເທເລ. ຄົນລະເລື່ອງ ຕາຕາລາ ຄົນລະເລື່ອງ ອັນນັ້ນມັນຄົນລະເລື່ອງ. ອັນນີ້ໜູນໂດຍຕົງເລີຍ ອັນນີ້ນະ ຄົນລະເລື່ອງເລີຍ ອັນນັ້ນເນາະ. ເອົາລະ ເລື່ອງທີ່ມັນເປັນມາ ເລື່ອງທີ່ມັນເກີດມາ ຮອດເວລາມັນ ແມ່ນສີຂຽວນີ້ແມ່ນຢົກ ເພິ່ນເອີ້ນວ່າຢົກແມ່ນບໍ່? ລຸງກໍເຫັນ ເຫັນ ມີເຍອະ. ດັ່ງນັ້ນ ປະຊາທິປະໄຕມັນໄມ່ມີນະ ມັນອີກນານ. ໃນໂລກເສລີເຂົາມີປະຊາທິປະໄຕ ເຂົາໃຫ້ຄວາມເປັນທຳ ເຂົາໃຫ້ໂອກາດ. ຄົນໄມ່ມີກົດໝາຍ ເຂົາໃຫ້ຢູ່ໄດ້ 20 ປີ 50 ປີ ຢູ່ຈົນຕາຍທີ່ອາເມລິກາກໍຍັງມີເຍອະ. 40 ລ້ານຄົນໄມ່ມີກົດໝາຍ ໄມ່ມີເຈ້ຍ ໄມ່ມີສໍ ບໍ່ມີເຈ້ຍ ບໍ່ມີສໍ ບໍ່ມີຫຍັງເບິດ ຜິດກົດໝາຍ ຢູ່ໄດ້ 40 ປີຍັງບໍ່ໄດ້ໜີ. ແກວເອົາປ່າໄມ້ ແລະ ບໍ່ແຮ່ຂອງລາວທັງໝົດນັ້ນແຫຼະ ແມ່ນ ອັນນັ້ນແຫຼະ ສົງສານຄົນລາວ. ລາວເອີຍລາວ ລາວເອີຍລາວນັ້ນນະ ລາວ ອັນເພິ່ນວ່າລາວກະລາວ ເຈົ້າກະລາວນັ້ນ ລຸງວ່າບໍ່ແມ່ນ. ລາວແລ້ວກະແກວ ແກວແລ້ວກະຈິກ ແລ້ວກະຜະເດັດການ. ນີ້ແຫຼະ ຣັດເຊຍມັນກໍມາຂົນເອົາ ໂອ້ຍ ມັນແຮ່ງເອົາຫຼາຍ ຣັດເຊຍນະ. ເອົ້າ ແນວໃດກໍຕາມເນາະ ລູກຫຼານເນາະ ຂໍ້ມູນທີ່ລຸງໃຫ້ໄປນີ້ ໃຫ້ພວກຫຼານໄປຄິດເບິ່ງ ຖ້າເປັນປະຊາທິປະໄຕກັບເປັນແບບນີ້ ໃຜຊິດີກວ່າກັນ? ປະຊາທິປະໄຕນີ້ເຂົາຈະແບ່ງຜົນປະໂຫຍດໃຫ້ປະຊາຊົນເດ້. ປະຊາຊົນມີສິດມີສຽງໃນການເດີນ ໃນການຄ້າການຂາຍ ການໄປການມາ ການປາກການເວົ້າ ການພັດທະນາ ມີເສລີພາບ. ດັ່ງພວກລຸງນີ້ ເວົ້າຫຍັງກໍໄດ້ ຊິເຮັດຫຍັງກໍໄດ້ ເຫັນບໍ່? ຊິສ້າງວັດສ້າງວາ ສ້າງສັງຄົມ ສ້າງອົງກອນຈັດຕັ້ງໄດ້ເບິດ ທີ່ມີປະຊາທິປະໄຕ. ຈະເປັນຄົນລາວຫົວດຳຫົວດອນ ຈະເປັນຄົນຫຍັງກໍຕາມ ມາຢູ່ໃນການາດານີ້ ເຂົາໃຫ້ຄວາມຄຸ້ມຄອງເບິດ. ບໍ່ດົນດອກ ບໍ່ດົນເດີ ຕ້ອງເຮັດວຽກກັນໄດ້ໄວໆເດ້ ບໍ່ຕ້ອງເວົ້າໄປເບິດເດ້ ທອງວັນ. ຕອນນີ້ນະ ຄົນລາວຕ້ອງລວມຕົວກັນໄວ້ ຕ້ອງໄວທີ່ສຸດ ບໍ່ຕ້ອງໄປເປີດເຜີຍຫຼາຍ. ພວກມັນໝົດ ມັນໝົດໄປແລ້ວ ພວກມັນເສື່ອມ ມັນເສື່ອມໄປແລ້ວ. ຝ່າຍປະຊາທິປະໄຕຕ້ອງໄວເດີ. ແມ່ນລາວໄດ້ປະຊາທິປະໄຕກໍຍັງຟື້ນຕົວຍາກ ເພາະແກວເອົາປ່າໄມ້ໃນລາວໄປໝົດແລ້ວ. ເລື່ອງປ່າໄມ້ກໍສຳຄັນບໍ? ກໍສຳຄັນ, ແຕ່ວ່າການຟື້ນຕົວບໍ່ແມ່ນເລື່ອງປ່າໄມ້ເດີ. ປ່ອຍມັນເກີດເອງ ມັນນັ້ນເອງ 100 ປີ 200 ປີ ມັນກໍໃຫຍ່ຂອງມັນ. ເອົາ ດັບກໍດັບ ອັນນັ້ນນະ ປູກເອົາໃໝ່ກໍໄດ້ເນາະ. ປ່າໄມ້ໃຫຍ່ດັບ ເຮົາກໍປູກໄມ້ສັກ ໄມ້ຍຸງ ປູກໄມ້ສັກ ໄມ້ຍຸງ ອັນນີ້ປູກເອົາເອງ. ປ່າຊື້ນ ປ່າດົງດິບ ມັນຈະຂຶ້ນມາໄວ ມັນຈະເຕີບໂຕພາຍໃນ 100 ປີ ໄມ່ເປັນໄລ. ແຕ່ຖ້າຄົນລາວທີ່ມີຄວາມຮູ້ ມີຄວາມສາມາດ ມີຄວາມຄິດທີ່ເປັນປະຊາທິປະໄຕ ມັນກໍຈະເລີນໄວນະ. ໄມ່ໄດ້ຖ້າ 100 ປີດອກ 20 ປີ ໃຫ້ເວລາ 10 ປີຫາ 20 ປີແຄ່ນັ້ນ ລາວກໍຟື້ນໄດ້ແລ້ວ ພັດທະນາໄດ້ແລ້ວ ຊົ່ວເຊັ່ນອາຍຸຄົນໜຶ່ງ ປະມານນັ້ນແຫຼະ. ຄິດວ່າປ່ຽນໄປພ້ອມກັນເລີຍ. ອາເມລິກາມານີ້ຈະບໍ່ມີແຕ່ຂະເໝນ ເຂົາຮູ້ແລ້ວ ເພາະວ່າໂລກນີ້ເອົາເງິນທຸ່ມໄປປ່ຽນຂະເໝນ. ເອົາໄປປ່ຽນຂະເໝນຫັ້ນນະ 5,000 ລ້ານ ໃຫ້ປະຊາທິປະໄຕຂະເໝນກໍບໍ່ໄດ້ເປັນ. ເອົາເຈົ້າຊີວິດກັບຄືນ ເອົາລາຊະວົງກັບຄືນ ກໍແມ່ນອາເມລິກາ ແມ່ນຝຣັ່ງເສດເອົາຄືນ ການາດາ ແຕ່ລາວບໍ່ໄດ້ປ່ຽນ ກໍເປັນໄປບໍ່ໄດ້. ຕອນນີ້ຖ້າປ່ຽນຂະເໝນຕ້ອງປ່ຽນລາວໄປນຳກັນ ປ່ຽນພະມ້າໄປພ້ອມກັນເດີ. ຫວຽດນາມ ມຶງຊິຢູ່ແບບໃດກໍມຶງຢູ່ໂລດ ເອົາໄວ້ຄິດບັນຊີທີຫຼັງ. ບາຍບາຍເນາະ ໂຊກດີທຸກຄົນ ລາຕີສະຫວັດ Good night. ແມ່ນແລ້ວ ປູກໄມ້ສັກທອງກໍພໍແລ້ວ ປູກເຕັມປະເທດເລີຍ ໄມ້ສັກທອງນະ ກໍເປັນປ່າເໝືອນກັນ. ເຖິງໄມ່ເປັນປ່າໄມ້ຂະຍຸງ ໄມ້ສັກທອງ ໄມ້ຢາງ ເຮົາປູກ 20 ປີໄດ້ແລ້ວ ປູກທົ່ວປະເທດເລີຍ ສົ່ງເສີມເອກະຊົນໃຫ້ປູກເນາະ. ເອົາ ຂອບອົກຂອບໃຈຫຼາຍໆ ລູກຫຼານທຸກຄົນ ລາຕີສະຫວັດ Good night, bonne nuit, au revoir.